ଇହାଦେ 110 ଟଙ୍କା ଅଛେ, ଆମେ 110 ଟଙ୍କା ୱିଡ୍ର କରିକି ଦେଖମା, ଠିକ୍ ଅଛେ। ଇନେ ବ୍ୟାଙ୍କ ଆକାଉଣ୍ଟ ମାନେ ଆଡ୍ କରବ, ତାନୁ ଇନେ କହୁଛେ ପଇସା ଲେଖ। ଦେଖ, ଇନୁ 1 ଟଙ୍କା ବି ୱିଡ୍ର କରିପାରବ। ଇନେ 1 ଟଙ୍କାରୁ 10,000 ତକ୍ ୱିଡ୍ର କରିପାରବ। ଦିନକେ ଦୁଇ ଥର ୱିଡ୍ର ହେସି ଇନେ। ତମେ 1 ଟଙ୍କାରୁ 10,000 ତକ୍ ୱିଡ୍ର କରିପାରବ। ତ ଚାଲୁନ୍, ମୁଇଁ ନା କେତେ ଅଛେ ମୋର୍ ନେ 110, ସବୁ ଆମେ ୱିଡ୍ର କର୍ମା। ଓକେ, 110 ଅଛେ। ତ ଦେଖୁନ୍, ଏଟା ଗୋଟେ କଏନ୍‌କେ 1 ଟଙ୍କା ବରାବର, ଏଠାନେ ଏକ କଏନ୍‌କେ ଏକ କଏନ୍ ବରାବର। ତାପରେ ଆମେ ଏନେ ଡାଲନୁ 110, ତାରନେ ଏନେ ଟ୍ରାନ୍ସଫର ମନି। ଓକେ, ଟ୍ରାନ୍ସଫର ମନିରେ କ୍ଲିକ୍ କର୍ମା ଆମେ। ଟ୍ରାନ୍ସଫର ମନିରେ କ୍ଲିକ୍ କର୍ମା, ଡାଇରେକ୍ଟ ଆମର ବ୍ୟାଙ୍କ ଆକାଉଣ୍ଟ। ଦେଖ, ଏନେ କହଲା, "Are you sure want to redeem?" Okay କର୍ମା ଏନେ, ଓକେ। ଦେଖୁନ୍ ଫ୍ରେଣ୍ଡ ମାନେ, ଏନେ ଦେଖାଲା ପେମେଣ୍ଟ ସକ୍ସେସଫୁଲ। ତ ଏନେ ଆମେ ଏନେ କର୍ମା କ୍ଲୋଜ୍। ଆର୍ ଦେଖୁନ୍, ଉପରେ ସାଙ୍ଗେ ସାଙ୍ଗେ 110 ଟଙ୍କା ଆଏଲା। ଦେଖୁନ୍, ଦେଖୁଛ, ଦେଖୁନ୍, ଇହାଦେ ଜଷ୍ଟ କନି ଆର୍ 110 ଟଙ୍କା ସାଙ୍ଗେ ସାଙ୍ଗେ ପଲେଇ ଆଏଲା। ତ ଇଟା କହେସନ୍ କିନି ପୁରା ଧାଁସୁ ବାଲା ଆପ୍ଲିକେସନ୍, ଯେନ୍ଟା କି। ତ hello guys, welcome to my channel Sambalpur Digital। ତ ଦୋସ୍ତ ମାନେ, ଆଜି ଗୁଟେ ମସ୍ତ ବଢ଼ିଆ, ଯେନ୍ଟା କି ଇନଷ୍ଟାଣ୍ଟ, ଯେତେବେଲେ ୱିଡ୍ର କଲେ ହେତେବେଲେ ପଇସା ଦେସି, ହେନ୍ତା ଗୁଟେ ଆପ୍ଲିକେସନ୍ ଆନିକରି ଆନିଛେ, ଯେନ୍ଟା କି ହଠାତ୍ ତମେ ଯେତେବେଲେ ଦରକାର ହେତେବେଲେ ତୁରନ୍ତ ଗେମ୍ ଖେଲିକରି ୟା କିଛି କରି କରି ତୁରନ୍ତ ପଇସା ବ୍ୟାଙ୍କ ଆକାଉଣ୍ଟକେ ନେଇ ପାରବ, ହେନ୍ତା ମସ୍ତ ପପୁଲାର ଆପ୍ଲିକେସନ୍। ତ ଦେଖୁନ୍, ଆପ୍ଲିକେସନ୍ ମୋର୍ ଡିସ୍କ୍ରିପସନ୍‌ରେ ଅଛେ, ଯାଇକରି ଡାଉନଲୋଡ୍ କରବ। ଡାଉନଲୋଡ୍ କରବା ଆଗେ ଭିଡ଼ିଓ ଟିକେ ଲାଷ୍ଟ ତକ୍ ଦେଖିନିଅ, ସ୍କିପ୍ କଲେ ଟିକେ ବୁଝି ନି ପାର। ତ ଦେଖୁନ୍, ସାଇନ୍ ଇନ୍ ୱିଥ୍ ଗୁଗଲ୍ ଏନ୍ତା ଆସବା ତମେ ଡାଉନଲୋଡ୍ କଲା ପରେ। ତାପରେ ଦେଖୁନ୍, ଡାଇରେକ୍ଟ ଏନେ ସାଇନ୍ ଇନ୍ ଗୁଗଲ୍‌ରେ ଏନ୍ତା କ୍ଲିକ୍ କରବେ, ଲଗ୍ଇନ୍ କରବେ, ଆଉ ମୋର୍ ଯେନ୍ଟା ତମର ଜିମେଲ୍ ଆଇଡି ଅଛେ ସେଠି ଲଗ୍ଇନ୍ ଦେବେ। ମୁଇଁ ଲଗ୍ଇନ୍ କରିଛେଁ, ତମେ ଏନେ ରେଜିଷ୍ଟର ହେବ, ଆଉ ମୋର୍ ଯେନ୍ଟା ରେଫର କୋଡ୍ ଥିବା, ରେଫର କୋଡ୍ ୟୁଜ୍ କରବେ। ରେଫର କୋଡ୍ ଦେଖେଇ ଦଉଛେଁ, ଦେଖ, ରେଫର କୋଡ୍ ଏଟା 9122। ଏଟା ୟୁଜ୍ କଲେ ତମକୁ କେତେ ଟଙ୍କା ଏଥି ମିଲବା ଏକ୍ସଟ୍ରା। ତ ଏଟା ରେଫର କୋଡ୍ ନାଇଁ ଡାଲଲେ ପଇସା ନାଇଁ ମିଲେ। ତ ଦେଖୁନ୍, ମାଇନ୍ ଡ୍ୟାସବୋର୍ଡ ଆଏଲା ଏଟା ଆମର, ଯେନ୍ଟା ଆମର ଆପ୍ଲିକେସନ୍‌ର। ତ ଦେଖୁନ୍, ଇନେ ଦେଖ, ଛୋଟ ଛୋଟ ଟାସ୍କ ମାନେ ଦେଇଛେ। ଏଟା ପହଲା ଦେଖ, ଏଟା ଗୁଟେ ଅଛେ 2 ଟଙ୍କା, 5 ଟଙ୍କା, 5, ଏନ୍ତା 35, 60, 100, 100, 150, 200, 800 ବି ମିଲି ପାରବା ଏଥି। ତ ଇନଷ୍ଟାଣ୍ଟ ପଇସା ଦେବା ଏଟା, ଯେନ୍ଟା କି ତମେ କିଛି କରବାର୍ ନାଇଁ ନା। ଗୁଟେକେ ଦେଖେଇ ଦଉଛେ, ମାନେ 100 ଟଙ୍କା ଦେଖେଇ ଦଉଛେ, ଏଥି କ୍ଲିକ୍ କରି କରି ଦେଖୁନ୍। 100 ଟଙ୍କା ଏଥି କାଣା ବୋଲୁଛେ, ଏଟା ଡାଉନଲୋଡ୍ କରବ, ଇନଷ୍ଟଲ୍ ଲେଖିଛେ, ଡାଉନଲୋଡ୍ କରବେ, ଏନେ ଲେଖିଛେ one reward credit on start, complete KYC using Aadhaar and PAN। ବୋଇଲେ ଇନେ ଡାଉନଲୋଡ୍ କର ଆର୍ କମ୍ପ୍ଲିଟ୍ କର ଆଧାର ଆରୁ ପ୍ୟାନ୍ କାର୍ଡ ଦେଇକରି, ତାପରେ ତୁରନ୍ତ ପଇସା ଦିଆଯିବା 100 ଟଙ୍କା ତୁମର ଆକାଉଣ୍ଟ ଇଥି ଆପ୍ଲିକେସନ୍ ଥି ଦିଆଯିବା ଏନେ। ଏନେ ଯେନ୍ଟା ଉପରେ ଦେଖୁନ୍, 110 ଟଙ୍କା ଅଛେ ମୋରଟା। ତ ଏଟା ସବୁ ହେନ୍ତା କରି କରି ଟିକେ ଟିକେ ଜଷ୍ଟ 2 ମିନିଟ୍, 3 ମିନିଟ୍ ଲାଗ୍ବା ଏଟା ମାନେ। ଏଟା ତମେ ମାନେ ଡାଉନଲୋଡ୍ କରି କରି ଏନେ ଯେନ୍ଟା ପଇସା ଆର୍ନ କରିପାରବ। ଦେଖ, ଏଟା 5 ଟଙ୍କା, ଏନେ ଯିବ ଗେମ୍ ଗୋଟେ ଥି, ଫ୍ରି ଥି ଗୋଟେ ଗେମ୍ ଖେଲବ, 5 ଟଙ୍କା ମିଲିଯିବା। ଏ 5 ଟଙ୍କା ଏନେ ଯେତେ ଏଟା ସବୁ ସରାଲା ଆର୍ ହେନ୍ତା ଦଉଥିବା ନି। ତ ଏଥି ଆମର ଅଫର ଷ୍ଟାଟସ୍‌ରେ କ୍ଲିକ୍ କର୍ମା। ଦେଖୁନ୍, ଅଫର ଷ୍ଟାଟସ୍‌ରେ ଯେନ୍ଟା ମୁଇଁ କେତେ କେତେ ଏନେ ପଇସା ଅର୍ନିଂ କରିଛେଁ। ପହଲା ଗୋଟେ 60 ଟଙ୍କା, ତାନୁ 70 ଟଙ୍କା। ଦେଖ, କାଲିର ଏକା ମୁଇଁ ଆପ୍ଲିକେସନ୍ ଡାଉନଲୋଡ୍ କରିଛେଁ ମସ୍ତ, ଆର୍ ୱିଡ୍ର ବି କରି କରି କରିଛେଁ, ମୁଇଁ ଦେଖେଇ ଦେଇଛେଁ। ଆର୍ ଇହାଦେ ୱିଡ୍ର କରି କରି ବି ଦେଖେଇ ଦଉଛେଁ। ତ ମୋର୍ ପ୍ରୋଫାଇଲ୍‌କେ ଗଲି, ପ୍ରୋଫାଇଲ୍‌କେ ଗଲା ପରେ ଦେଖୁନ୍, ମୁଇଁ ଟୋଟାଲ୍ କେତେ ଟଙ୍କା କମେଇଛେଁ, 130 ଟଙ୍କା କ୍ୟାସବ୍ୟାକ୍ ଆର୍ନ। ୱାଲେଟ୍ ଟ୍ରାନ୍ସଫର ଦେଖ, ମୁଇଁ ଆକାଉଣ୍ଟକେ କେତେ ଟଙ୍କା ନେଇ ସାରିଛେଁ, 20 ଟଙ୍କା ଏଟା। ତାରନୁ ମୋର୍ନ ବଚିଛେ ଇହାଦେ 110 ଟଙ୍କା। ତ ଆମେ ଏଟାକେ ୱିଡ୍ରଲ୍ କର୍ମା ଇହାଦେ, ଠିକ୍ ହେ? ତୁମର ସାମନାରେ ଦେଖେଇ ଦେମି, ୱିଡ୍ରଲ୍ କର୍ମା, ସାଙ୍ଗେ ସାଙ୍ଗେ ପଇସା ଆଏସି। ତ ଦେଖୁନ୍, ଆର୍ ଏଠି ଗୋଟେ କମାବାର ଅଛେ ସିଷ୍ଟମ୍ ବେଲେ ରେଫର କରବ, ଏନେ ରେଫର ଲେଖା ହେଇଛେ ତଲେ, ରେଫରରେ କ୍ଲିକ୍ କରବେ, କପି କରବେ, ହ୍ୱାଟ୍ସଆପରେ ସେଣ୍ଡ କରବେ ତୁମର ଫ୍ରେଣ୍ଡ ମାନକେ। ଫ୍ରେଣ୍ଡ ମାନେ ଜାଦା ନାଇଁ ନା ବେଲେ ଦେଖ, ତମେ ଟେଲିଗ୍ରାମ ଚ୍ୟାନେଲ ଜଏନ୍ ହେବ, ହେନେ ଡାଉନଲୋଡ୍ କରବା ଲୋକ୍ ବେଶୀ ଥିସନ୍, ଆର୍ ବେଶୀ ଲୋକ୍ ଥିସନ୍। ମୋର୍ ବି ଟେଲିଗ୍ରାମ ଚ୍ୟାନେଲ ଅଛେ, ହେନେ ଯାଇକରି ଜଏନ୍ କରବେ ଆଉ ସେୟାର କରବେ। ତ ଚାଲୁନ୍, ମୁଇଁ ଏଟାକେ ୱିଡ୍ର କରିକି ଦେଖୁଛେଁ। ଦେଖୁନ୍, ଇହାଦେ ଆମେ ୱିଡ୍ରଲ୍ ୱାଲେଟ୍‌ରେ ଯିମା, ତଲେ ୱାଲେଟ୍ ଲେଖା ହେଇଛେ। ୱାଲେଟ୍‌ରେ ଗଲା ପରେ ଦେଖ, ଇନେ ଦେଖ, ମୋର୍ ଏଇଟା ଯେତେ ଯେତେ ମୁଇଁ କମେଇଛେଁ, 70 ଟଙ୍କା, 60 ଟଙ୍କା, ତାନୁ ମାଇ ରିଡିମ୍ରେ କ୍ଲିକ୍ କର୍ମା। ଦେଖ, 10-10 ଟଙ୍କା ମୁଇଁ ଦୁଇ ଥର ୱିଡ୍ର କରିଛେଁ, ସକ୍ସେସ୍ ହେଇଛେ, ମୋର୍ ବ୍ୟାଙ୍କ ଆକାଉଣ୍ଟକେ ବି ଆଇଛେ। ତ ଚାଲୁନ୍ ଆମେ ଇହାଦେ 110 ଟଙ୍କା ଅଛେ, ଆମେ 110 ଟଙ୍କା ୱିଡ୍ର କରିକି ଦେଖମା, ଠିକ୍ ଅଛେ। ଇନେ ବ୍ୟାଙ୍କ ଆକାଉଣ୍ଟ ମାନେ ଆଡ୍ କରବ, ତାନୁ ଇନେ କହୁଛେ ପଇସା ଲେଖ। ଦେଖ, ଇନୁ 1 ଟଙ୍କା ବି ୱିଡ୍ର କରିପାରବ। ଇନେ 1 ଟଙ୍କାରୁ 10,000 ତକ୍ ୱିଡ୍ର କରିପାରବ। ଦିନକେ ଦୁଇ ଥର ୱିଡ୍ର ହେସି ଇନେ, ତମେ 1 ଟଙ୍କାରୁ 10,000 ତକ୍ ୱିଡ୍ର କରିପାରବ। ତ ଚାଲୁନ୍, ମୁଇଁ ଇନେ କେତେ ଅଛେ ମନେ 110, ସବୁ ଆମେ ୱିଡ୍ର କର୍ମା। ଓକେ, 110 ଅଛେ। ତ ଦେଖୁନ୍, ଏଟା ଗୋଟେ କଏନ୍କେ 1 ଟଙ୍କା ବରାବର, ଏଠାନେ ଏକ କଏନ୍କେ ଏକ କଏନ୍ ବରାବର। ତାପରେ ଆମେ ଏନେ ଡାଲନୁ 110, ତାନୁ ଏନେ ଟ୍ରାନ୍ସଫର ମନି। ଓକେ, ଟ୍ରାନ୍ସଫର ମନିରେ କ୍ଲିକ୍ କର୍ମା ଆମେ। ଟ୍ରାନ୍ସଫର ମନିରେ କ୍ଲିକ୍ କର୍ମା, ଡାଇରେକ୍ଟ ଆମର ବ୍ୟାଙ୍କ ଆକାଉଣ୍ଟ। ଦେଖ, ଏନେ କହଲା, "Are you sure want to redeem?" Okay କର୍ମା ଏନେ, ଓକେ। ଦେଖୁନ୍ ଫ୍ରେଣ୍ଡ ମାନେ, ଏନେ ଦେଖାଲା ପେମେଣ୍ଟ ସକ୍ସେସଫୁଲ। ତ ଏନେ ଆମେ ଏନେ କର୍ମା କ୍ଲୋଜ୍। ଆର୍ ଦେଖୁନ୍, ଉପରେ ସାଙ୍ଗେ ସାଙ୍ଗେ 110 ଟଙ୍କା ଆଇଲା। ଦେଖୁନ୍, ଦେଖୁଛ, ଦେଖୁନ୍, ଇହାଦେ ଜଷ୍ଟ କନି 110 ଟଙ୍କା ସାଙ୍ଗେ ସାଙ୍ଗେ ପଲେଇ ଆଇଲା। ତ ଇଟା କହେସନ୍ କିନି ପୁରା ଧାଁସୁ ବାଲା ଆପ୍ଲିକେସନ୍, ଯେନ୍ଟା କି 24 ଘଣ୍ଟା, 48 ଘଣ୍ଟା ଦେଖାସି ଆପ୍ଲିକେସନ୍ ମାନେ ବେକାର। ଦେଖୁନ୍, ସାଙ୍ଗେ ସାଙ୍ଗେ ଇହାଦେ ଆଇଛେ 110 ଟଙ୍କା, ମନେକେ 1 ସେକେଣ୍ଡ ବି ନାଇଁ ଲାଗି, ମୋର୍ ଆକାଉଣ୍ଟକେ ପୁରା କ୍ରେଡିଟ୍ ହେଲା। ତ ଫ୍ରେଣ୍ଡ ମାନେ, ଯନ୍ ଡାଉନଲୋଡ୍ କରନ୍ ଆଉ ପଇସା ଅର୍ନିଂ କରନ୍, ଆଉ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍। ଆଉ ମୁଇଁ ଏନ୍ତା ଯେନ୍ଟା କି ଜେନ୍ୟୁନ୍ ୱେବସାଇଟ୍, ଜେନ୍ୟୁନ୍ ପଇସା କମାବାର୍ ଆପ୍ଲିକେସନ୍ ମାନେ ଏକା ଆନମି। ତ ହେଥିର୍ ଲାଗି ନୋଟିଫିକେସନ୍ ଅନ୍ କରିଥିବେ, ମୁଇଁ ଯେତେବେଲେ ଭିଡ଼ିଓ ଅପଲୋଡ୍ କଲେ ତମର୍ ଲଗକେ ଆଇବା। ଚଲୋ, ଯ ଡାଉନଲୋଡ୍ କର, ପଇସା କମା।